အာရက္ခ ပြည်သူပြည်သား ပေါတို့အားလုံး ဂါရဝပါ။ ကျွန်တော်တို့ Arakan Princess Media ကနေ ကြိုဆိုပါတယ်။ ရခိုင်သက္ကရာဇ် 1387 ခုနှစ် ဝါကြွားလဆန်း 8 ရက်၊ ခရစ်နှစ် 2025 ခုနှစ် စက်တင်ဘာလ 29 ရက် တနင်္လာနေ့ မိုးထာဘက် တိုင်းထွာရေ သတင်းတွေကို စတင်ထုတ်လွှင့် တင်ဆက်ပေးလောက်ပျာ ဖြစ်ပါတယ်။ အေနေ့ မိုးထာဘက် သတင်းတွေကိုတော့ ကျွန်တော် ထွန်းစံအောင်နဲ့အတူ ကျွန်မ မြတ်လီဖေက တင်ဆက်ပေးလောက်ပါစို့ပါ။ ဟုတ်ပါတယ် မ မြတ်လီဖေ၊ ဒီနေ့ မိုးထာဘက်မှာ နားထောင်ကြရဖို့ ပြည်တွင်းသတင်းတွေကတော့ အာရက္ခ ဘင်္ဂလားဒေ့ရှ် နယ်စပ်အရေးကို သေချာဝေးဝေး စောင့်ကြည့်ထိန်းသိမ်းပေးကတ်ဖို့ နိုင်ငံတကာအသိုင်းအဝိုင်းတို့ကို ULA အကြံပြု တိုက်တွန်းလိုက်ပါတယ်။ သံတွဲကို စစ်ကောင်စီ ဗုံးချလို့ အရပ်သားပြည်သူတစ်ယောက် သေဆုံးလာပြီးကေ ငါးယောက် ဒဏ်ရာရခံရပါတယ်။ ကျောက်တော်မြို့နယ် အချုပ်ခန်းတစ်ခုမှာ လူသတ်ဓားမြမှုနဲ့ ထိန်းသိမ်းထားစဉ်က ထွက်ပြေးလာသူ အချုပ်သားကို ဒီလပိုင်းလောက်က ဖမ်းမိခရေ သတင်းတွေပါ။ မ မြတ်လီဖေဘက်ကို ရောက်ရှိနေရေ ပြည်ပသတင်းတွေကိုလည်း တစ်ခေါက်လောက် ပြောပြပေးပါဦးလား။ ဟုတ်ပါရေ ကိုထွန်းစံ၊ ကျွန်မတို့ ရောက်ရှိနေရေ ပြည်ပသတင်းတွေကတော့ ထားဝယ်မှာ စစ်ကောင်စီစစ်ကြောင်း တိုက်ခိုက်ခံရမှုအတွင်း ခုနစ်ယောက် သေဆုံးပြီးကေ ဒုဗိုလ်မှူးကြီးတစ်ယောက် အပါအဝင် ငါးယောက် ဒဏ်ရာရလာပါတယ်။ အိန္ဒိယမှာ လူအုပ်ပြိုကျလို့ 36 ယောက်ထက်မနည်း သေဆုံးပြီးကေ 50 ကျော် ဒဏ်ရာရဆိုရေ သတင်းအပါအဝင် အရမ်းစိတ်ဝင်စားဖို့ကောင်းရေ အားကစားသတင်းတွေကိုလည်း တင်ဆက်ပေးလောက်ဖို့ ရှိပါတယ်။ အရင်ဦးဆုံးအနေနဲ့ ကိုယ့်ဘက်သို့ ရောက်ရှိနေရေ သတင်းတွေကို တစ်ခေါက်လောက် ပြောပြပေးပါလား။ ဟုတ်ပါတယ် မ မြတ်လီဖေ၊ အရင်ဦးဆုံးတစ်ပုဒ်အနေနဲ့ အာရက္ခ ဘင်္ဂလားဒေ့ရှ် နယ်စပ်အရေးကို သေချာဝေးဝေး စောင့်ကြည့်ထိန်းသိမ်းပေးကတ်ဖို့ နိုင်ငံတကာအသိုင်းအဝိုင်းတို့ကို ULA အကြံပြု တိုက်တွန်းလိုက်ရေ သတင်းပါ။ အာရက္ခ ဘင်္ဂလားဒေ့ရှ် နယ်စပ်အရေးစွာ အာရက္ခဒေသနေ ပြည်သူလူထု တစ်ရပ်လုံး၏ လုံခြုံရေးကို တိုက်ရိုက် ခြိမ်းခြောက်နေရုံသာမက ဒေသတွင်း နိုင်ငံခြား ရင်းနှီးမြှုပ်နှံမှုတိ လာရောက် ရင်းနှီးမြှုပ်နှံရေ နိုင်ငံခြားသားတို့၏ လုံခြုံရေးနှင့် အသက်အန္တရာယ်ကိုပါ ခြိမ်းခြောက်လာရေအတွက် နိုင်ငံတကာအသိုင်းအဝိုင်းအနေနဲ့ သေချာစောင့်ကြည့်လို့ ဝေးဝေး စောင့်ကြည့်ထိန်းသိမ်းပေးကတ်ဖို့ကို ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA က စက်တင်ဘာလ 27 ရက်နေ့မှာ ကြေညာချက်တစ်ရပ် ထုတ်ပြန်လိုက်ပါတယ်။ ဘင်္ဂလားဒေ့ရှ် အာရက္ခနယ်စပ်မှာ တကျော့ပြန် စခန်းချလာရေ ARSA RSO အကြမ်းဖက်လှုပ်ရှားမှု အန္တရာယ်စွာ အာရက္ခဒေသတွင်းနေ ပြည်သူလူထု တစ်ရပ်လုံး၏ လုံခြုံရေးကို တိုက်ရိုက် ခြိမ်းခြောက်နေရုံသာမက ဒေသတွင်း နိုင်ငံခြား ရင်းနှီးမြှုပ်နှံမှုတိ လာရောက် ရင်းနှီးမြှုပ်နှံရေ နိုင်ငံခြားသားတို့၏ အသက်အန္တရာယ်ကိုပါ သွယ်ဝိုက် ခြိမ်းခြောက်ရာ ရောက်နေပါကြောင်း၊ ယွန်းကြောင့် နိုင်ငံတကာအသိုင်းအဝိုင်းတို့အနေနဲ့ ဒေဖြစ်ရပ်အပေါ် သေချာစောင့်ကြည့်လို့ ဝေးဝေး စောင့်ကြည့်ထိန်းသိမ်းပေးကတ်ပါစေလိုကြောင်း ဖော်ပြထားစွာပါ။ တစ်ဆက်တည်းမှာ ဘင်္ဂလားဒေ့ရှ် ယာယီအစိုးရအနေနဲ့လည်း ကရို့အဖွဲ့အစည်းနှစ်ခုကြား နှစ်ဖက်ပြေလည်စေဖို့ နည်းလမ်းတွေကို အရင်ဆုံး ရှာဖွေပြီးကေ နှစ်ဖက်ပူးပေါင်းဆောင်ရွက်စွာမျိုးကိုသာ ဦးစားပေးလို့ လုပ်ဆောင်သင့်ကြောင်းလည်း အလေးအနက် အကြံပြု တိုက်တွန်းထားပါတယ်။ အစ္စလာမ်အစွန်းရောက် စစ်သွေးကြွ ARSA RSO အကြမ်းဖက်အဖွဲ့စွာ ဘင်္ဂလားဒေ့ရှ် နယ်ခြားစောင့်တပ် BGB အကူအညီတွေကို အပြည့်အဝ ရယူလို့ ဘင်္ဂလားဒေ့ရှ်နိုင်ငံတွင်းမှာ အခြေစိုက် တပ်စခန်းချ နေထိုင်ပြီးကေ နမ်းရိန်းနှင့် မယူတောင်တက် လမ်းကြောင်းတွေကတဆင့် အာရက္ခပြည် မောင်တောခရိုင်တွင်းသို့ ဝင်ရောက်ပနာ နယ်စပ် အာရက္ခတပ်တော် လုံခြုံရေးစခန်းတချို့ကို ဆက်တိုက် တိုက်ခိုက်လာရေနည်းတူ ဒေသခံပြည်သူလူထုတို့ကို လူပျက်ရေနေရာတိမှာ စုရုံး ပစ်ခတ်သတ်ဖြတ်စွာ အကြမ်းဖက် ဖမ်းဆီးနှိပ်စက်စွာ အနိုင်ကျင့် ငွေညှစ်စွာ လုယက်စွာ ပြန်ပေးဆွဲစွာတို့ကို ဆက်တိုက် ကျူးလွန်လို့ ရှိနေကြောင်းလည်း ဆိုပါတယ်။ တစ်ချိန်တည်းမှာ အစ္စလာမ်အစွန်းရောက်အဖွဲ့စွာ အာရက္ခပြည်တွင်း၏ ဒေသခံပြည်သူတို့ကို ရက်ရက်စက်စက် သတ်ဖြတ်လို့ ယွန်းအရပ်သားတို့၏ အရုပ်အလောင်းကို အာရက္ခတပ်တော်၏ ယူနီဖောင်းတွေကို တမင်တကာ ရည်ရွယ်ချက်ရှိ အစားထိုး ဝတ်ဆောင်ပြီးကေ သူသတ်ဖြတ်ခံထားရရေ သူတိစွာ တိုက်ပွဲတိအတွင်း ကျဆုံးလာရေ အာရက္ခတပ်တော်က တပ်ဖွဲ့ဝင်တိ ဖြစ်ရေလို့လည်း လိမ်လည်လှည့်ဖြားပနာ ဝါဒဖြန့်လို့ ရှိနေပါတယ်။ ယွန်းအကြမ်းဖက် စစ်သွေးကြွ ARSA တိစွာ အာရက္ခတပ်တော်နှင့် အပြင်းအထန် တိုက်ပွဲဖြစ်နေပင် တိုက်ပွဲတုတွေကို ဖန်တီးပြီးကေ ဝါဒဖြန့်လို့ ရှိနေရေပင် အာရက္ခတပ်တော်၏ လုံခြုံရေးစခန်းတွေကို သူတို့သိမ်းထားရေ ပုံစံမျိုး ဖန်တီးပနာ သူတို့ကို ထောက်ခံသူတို့၏ ထောက်ခံမှု ပိုလို့ ရောက်ရှိလာစေဖို့အတွက် ပုံမှားရေ ရုပ်သံဖိုင်တိ ပြုလုပ်ပြီးကေ အွန်လိုင်းက ဝါဒဖြန့် လှုံ့ဆော်နေကြောင်းလည်း ULA ကြေညာချက်မှာ ထည့်သွင်းဖော်ပြထားပါတယ်။ သံတွဲကို စစ်ကောင်စီ ဗုံးချလို့ အရပ်သားပြည်သူတစ်ယောက် သေဆုံးခပြီးကေ ငါးယောက် ဒဏ်ရာရခံရပါတယ်။ သံတွဲမြို့ကို စက်တင်ဘာလ 27 ရက်နေ့ ညစာ 8 နာရီဝန်းကျင်မှာ အကြမ်းဖက် စစ်ကောင်စီတပ်က ဂျက်ဖိုက်တာနှင့် ဗုံးနှစ်လုံး လာရောက် ကြဲချခလို့ အရပ်သားပြည်သူတစ်ယောက် သေဆုံးလာပြီးကေ ငါးယောက် ထိခိုက်ဒဏ်ရာရလာရေလို့ ဒေသခံတို့က ပြောပါတယ်။ သေဆုံးလာရေလူစွာ သံတွဲမြို့ အမှတ် 4 ရပ်ကွက်က ဦးညီညီ ဖြစ်ပြီးကေ ဒဏ်ရာရခရေလူကတော့ မောင်သန်းစံဖြိုး 6 နှစ်၊ မောင်အောင်သီဟစိုး 14 နှစ်၊ ဒေါ်ခင်ခင်ဌေး 37 နှစ်၊ ဒေါ်ခင်ထွေး 53 နှစ်နှင့် ဦးထွန်းနိုင်မောင် 40 နစ်ရို့ ဖြစ်ခဲ့ပါရီ။ စစ်ကောင်စီကြောင့် သံတွဲမြို့ အမှတ် 4 ရပ်ကွက်ကို ဂျက်ဖိုက်တာနန့် စက်တင်ဘာလ 27 ရက်နေ့ ညစာ 8 နာရီ 27 မိနစ်မှာ တစ်ကြိမ်၊ 8 နာရီ 32 မိနစ်မှာ တစ်ကြိမ် နှစ်ကြိမ်တိုင် ဗုံးချခရီလို့ ဒေသခံတိက ပြောဆိုထားစွာပါ။ ယင်း ဗုံးသီးတိကြောင့် အမှတ် 4 ရပ်ကွက်က ဦးမြဟန်အိမ်မှာ တစ်လုံး၊ အမှတ် 4 ညိုပေါင်ဈေးရပ်ကွက်က ဦးမင်းလင်း အိမ်မှာ တစ်လုံး ကျရောက်ပေါက်ကွဲခရီလို့ ဆိုပါရီ။ ဗုံး ကျရောက်ပေါက်ကွဲမှုကြောင့် ဦးညီညီဇော် နီရောင်မောင် ဂွင်ချောင်း သေဆုံးလီၤပြီးကေ သူ၏ မိသားစုဝင်တိ ဖြစ်ကတ်တေ မောင်သန်းစံဖြိုး၊ မောင်အောင်သီဟစိုး၊ ဒေါ်ခင်ခင်ဌေး၊ ဒေါ်ခင်ထွေးနန့် ဦးထွန်းနိုင်မောင်ရို့မှာလည်း ဒဏ်ရာတိ ရခစွာ ဖြစ်တေလို့ သိရပါရီ။ ကျောက်တော်မြို့နယ် အချုပ်ခန်းတစ်ခုမှ လူသတ်ဓားမြမှုနန့် ထိန်းသိမ်းထားစဉ်က ထွက်ပြေးလာသူ အချုပ်သားကို ဒေလ ပြန်လွှတ် ဖမ်းမိခပါရီ။ ကျောက်တော်မြို့နယ် တွင်း၏ တရားဥပဒေ စိုးမိုးရေးနန့် ပြည်သူ့လုံခြုံရေးဌာန ဒေလ၏ အချုပ်ခန်းတစ်ခုမှာ လူသတ်ဓားမြမှုနန့် ဖမ်းဆီးထိန်းသိမ်းထားစဉ်က ထွက်ပြေးလွတ်မြောက်လာခသူ အချုပ်သားတစ်ယောက်ကို စက်တင်ဘာလ 27 ရက်နေ့မှာ ပြန်လွှတ် ဖမ်းမိခရီလို့ ဒေလ ဌာနက တာဝန်ရှိသူရို့က ပြောပါရီ။ စက်တင်ဘာလ 27 ရက်နေ့မှာ ပြန်လွှတ် ဖမ်းဆီးရမိခရေ အချုပ်သားကတော့ခါ ကျောက်တော်မြို့နယ်က ကိုညီညီစိုး ဖြစ်ပြီးကေ သူကြောင့် ပြီးခရေ ဇူလိုင်လ 31 ရက်နေ့မှာ ဒေလ ဌာနက လူသတ်ဓားမြ တိုက်မှုနန့် ဖမ်းဆီးစစ်ဆေးနေစဉ် နောက်ထပ် အချုပ်သားတစ်ယောက် ဖြစ်သူ ကိုမိုးမြတ်ကျော်နန့်အတူ ဩဂုတ်လ 28 ရက်နေ့မှာ အချုပ်ခန်းက ထွက်ပြေးလွတ်မြောက်လာခစွာ ဖြစ်ပါရီ။ ယိုနောက် ဒေလ တပ်ဖွဲ့ဝင်ရို့က နေ့မအားညမနား လိုက်လံ ရှာဖွေခအီစဉ်မှာ စက်တင်ဘာလ 27 ရက်နေ့မှာ ကိုညီညီစိုးကို ပြန်လွှတ် ဖမ်းဆီးရမိခစွာ ဖြစ်တေလို့ သိရပါရီ။ ကိုညီညီစိုးကြောင့် ပြီးခရေ ဇူလိုင်လ 24 ရက်နေ့မှာ ကျောက်တော်မြို့နယ် ပျဉ်းချိုရွာက ဒေါ်ဝင်းနု၏ 60 နစ်ကို လိင်လှီးသတ်ပစ်လို့ သူမ၏ လက်ဝတ်ရတနာတိကို လုယူခမှုနန့် ရာဇသတ်ကြီး ပုဒ်မ 302/392 အရ အမှု ရင်ဆိုင်နေရသူ ဖြစ်ပါရီ။ ယင်းအတူ ကိုညီညီစိုး ထွက်ပြေးစဉ် သူနန့်အတူ အချုပ်ခန်းက ထွက်ပြေးလွတ်မြောက်လာခသူ ကိုမိုးမြတ်ကျော်ကြောင့်လည်း ခိုးမှု၊ လုယက်မှုနန့် ရာဇသတ်ကြီး ပုဒ်မ 373 အရ အရေးယူခံထားရသူ ဖြစ်ပြီးကေ သူကိုတော့ခါ ပြီးခရေ စက်တင်ဘာလ 6 ရက်နေ့မှာ ပြန်လွှတ် ဖမ်းဆီးရမိခရီလို့ ဒေလ ၏ ပြောကြားချက်အရ သိရပါရီ။ ဟုတ်ပါရီ ကိုထန်းဆောင်၊ အရင်ဦးဆုံး တစ်ပုဒ်အနေနဲ့ ပြောပြပေးချင်စွာကတော့ခါ တနင်္သာရီတိုင်း ထားဝယ်မြို့နယ် ပကရွာ ရဲကင်းစခန်း ဘုန်းကြီးကျောင်းမှာ ယာယီတပ်စွဲထားရေ ဖက်ဆစ် စစ်ကောင်စီစစ်ကြောင်းကို တော်လှန်ရေးပူးပေါင်းတပ်တိက တိုက်ခိုက်လို့ ခုနစ်ယောက် သေဆုံးပနာ ဒုဗိုလ်မှူးကြီး အပါအဝင် ငါး ယောက် ဒဏ်ရာရခရီလို့ ထားဝယ်အမျိုးသားလွတ်မြောက်ရေးတပ်တော် DNLA က စက်တင်ဘာလ 28 ရက်နေ့မှာ သတင်းထုတ်ပြန်ထားပါရီ။ ထုတ်ပြန်ချက်မှာတော့ခါ ထားဝယ်ထီးခီလမ်းဟိ ပကရွာ ရဲကင်းစခန်း ဘုန်းကြီးကျောင်း အတွင်း ယာယီတပ်စွဲထားရေ ဖက်ဆစ် စစ်ကောင်စီစစ်ကြောင်းကို တော်လှန်ရေးပူးပေါင်းတပ်တိက တိုက်ခိုက်ခပနာ အချိန် 2 နာရီကျော် ကြာမြင့်ခပါရီ။ တိုက်ခိုက်မှုအတွင်း တပ်ကြပ်ကြီး နှစ် ယောက် အပါအဝင် ခုနစ် ယောက် သေဆုံးခပြီးကေ ဒုဗိုလ်မှူးကြီး အပါအဝင် ငါး ယောက် ဒဏ်ရာရခရီလို့ ဖော်ပြထားပါရီ။ တိုက်ခိုက်မှုကို ထားဝယ်အမျိုးသားလွတ်မြောက်ရေးတပ်တော် DNLA ၏ ဒုအက စစ်ကြောင်း၊ ထားဝယ် ပြည်သူ့လွတ်မြောက်ရေးတပ်တော် နန့်တတူ တော်လှန်ရေးပူးပေါင်းတပ်ဖွဲ့က ပူးပေါင်း တိုက်ခိုက်ခစွာ ဖြစ်ရီလို့ ဆိုပါရီ။ ယင်း တိုက်ခိုက်မှုအတွင်း MA1 တစ်လက်၊ ကျည်ပေါက်လေးခု၊ 79 နှစ်လုံး၊ 60 မမ နှစ်လုံးနန့် 5.56 ကျည် 200 ကို သိမ်းဆည်းရမိခရီလို့ ဖော်ပြထားပါရီ။ ယင်းပိုင် တိုက်ခိုက်ခံရရေ ဖက်ဆစ် စစ်ကောင်စီစစ်ကြောင်းစို့ စစ်ကြောင်း ပျက်ပနာ ဖရိုဖရဲ ဆုတ်ပြေးလီၤရီလို့လည်း ထုတ်ပြန်ချက်မှာ ဖော်ပြထားပါသွင်။ ဆက်လက်ပြီးကေ အိန္ဒိယနိုင်ငံ တမီးလ်နာဒုပြည်နယ်မှာ တမီးလ်မင်းသား ဗီဂျေး ဦးဆောင်ရေ မဲဆွယ်စည်းရုံးပွဲအတွင်း လူအုပ်ပြိုကျလို့ လူ 36 ယောက်ထက်မနည်း သေဆုံးခပြီးကေ 50 ကျော် ဒဏ်ရာရခရီလို့ တာဝန်ရှိလူတိက ပြောပါရီ။ စက်တင်ဘာ 27 ရက်နေ့က တမီးလ်နာဒုပြည်နယ်အတွင်း မဲဆွယ်စည်းရုံးပွဲ ပြုလုပ်နေစဉ် ဖြစ်ပွားခစွာ ဖြစ်ပါရီ။ ယင်း မဲဆွယ်စည်းရုံးပွဲအတွင်း အရှေ့ ရှစ် ယောက်၊ အမျိုးသမီး 16 ယောက်နန့် အမျိုးသား 12 ယောက် သေဆုံးခရီလို့ ဆိုပါရီ။ ယင်းအပြင် ဒဏ်ရာရခရေ လူအယောက် 50 ကျော်ကို ဆေးရုံသို့ ပို့ဆောင်ပေးထားပြီးကေ အိန္ဒိယဝန်ကြီးချုပ် နရိန္ဒြာ မိုဒီကတော့ခါ အဆိုပါ ဖြစ်ရပ်နန့် ပတ်သက်လို့ ဝမ်းနည်းကြောင်း ၎င်း ၏ လူမှုကွန်ရက် ပလက်ဖောင်းမှာ ရေးသား ဖော်ပြထားပါရီ။ တမီးလ်မင်းသား ဗီဂျေးစို့ ယင်းပါတီမှာ လာဖို့ 2026 ခုနှစ်အတွင်း ကျင်းပဖို့ ပြည်နယ် ရွေးကောက်ပွဲအတွက် မဲဆွယ်စည်းရုံးနေစွာ ဖြစ်ရီလို့လည်း သိရှိရပါရီ။ ဟုတ်ပါတယ် မမရိုင်းလီပရီ၊ အခုတစ်ခါမှာတော့ခါ ကျွန်တော်တို့ အားကစားသတင်း ဘက်ကို အလှည့်ပေးခဲ့ပါမယ်။ နူနိုဆန်တိုစ်ကို နည်းပြချုပ်အဖြစ် ဝက်စ်ဟမ်း တရားဝင် ခန့်အပ်လိုက်ပါရီ။ ပရီးမီးယားလိဂ် ကလပ် ဝက်စ်ဟမ်း အသင်းစွာ လက်ရှိ နည်းပြ ဂရေဟမ် ပိုတာကို ရာထူးကနေ ထုတ်ပယ်ပနာ နော်တင်ဟမ် ဖောရက်စ် အသင်း နည်းပြ နူနိုဆန်တိုစ်ကို နည်းပြသစ်အဖြစ် တရားဝင် ခန့်အပ်လိုက်သလို စက်တင်ဘာလ 27 ရက်နေ့က BBC အားကစားသတင်းမှာ ဖော်ပြထားစွာပါ။ ဝတ်ဆင်သုံးစွာ ဒီခိုရာသီမှာ အသင်းရလိုက်တိ ဆိုးရွားနီစွာကြောင့် အသင်းကို ရှေ့လရာ ကိုင်တွယ်ခရေ နည်းပြ ဂရေဟမ် ပေါ်တာကို ရာထူးကနေ ထုတ်ပယ်ပနာ နော်တင်ဟမ် ဖောရက်စ် အသင်း နည်းပြ နူနို ဆန်တိုစ်ကို နည်းပြလျှောက်ဖြစ် ခန့်အပ်လိုက်စွာ ဖြစ်ပါသည်။ နည်းပြ နူနို ဆန်တိုစ် သော အသင်းဟု နော်တင်ဟမ် ဖောရက်စ်ကို ဥရောပပြိုင်ပွဲ ဝင်ရောက်ယှဉ်ပြိုင်ခွင့်ရရေးကို စွမ်းဆောင်ပီးခကေလည်း အသင်းပိုင်ရှင်နှင့် မပြေလည်စွာကြောင့် နော်တင်ဟမ် ဖောရက်စ် အသင်း နည်းပြရာထူးက ထုတ်ပယ်ခံခရစွာပါ။ ဝတ်ဆင်သုံးစွာ ဒီခိုရာသီ ပရီးမီးယားလိဂ် ပွဲစဉ် ငါးပွဲ ကစားလွှတ်ပြီး လေးပွဲရှုံးနာ တစ်ပွဲ အနိုင်ရထားပြီးကေ အမှတ်ပေးဇယား အဆင့် 19 နေရာမှာ ရမှတ် 3 မှတ်နှင့် ရိုက်တယ်လို့ ဟိနေပါသည်။ အသက် 51 နှစ်အရွယ် နည်းပြ ဆန်တိုစ် စွာ ဝတ်ဆင်အသင်းကို လာဖို့ စက်တင်ဘာလ 30 ရက်နေ့မှာ အဲဗာတန်အသင်းနှင့် ယှဉ်ပြိုင်ကစားရဖို့ ဟိရေ ပရီးမီးယားလိဂ် ပွဲစဉ်မှ စတင်ကိုင်တွယ်လောက်ဖို့လို့ သိရပါသည်။ ဆက်လက်ပြီးကေ စက်တင်ဘာ 27 ရက်နေ့ညက ခရစ္စတယ်ပဲလေ့စ် အိမ်ကွင်းမှာ လာရောက်ကစားခရေ ပရီးမီးယားလိဂ် ပွဲစဉ် 6 မှာ လက်ရှိချန်ပီယံ လီဗာပူးအသင်းက ခရစ္စတယ်ပဲလေ့စ်အသင်းကို 2 ဂိုး 1 ဂိုးနှင့် ရှုံးနိပနာ ဒီရာသီ ပရီးမီးယားလိဂ်မှာ ပထမဆုံးရှုံးပွဲနှင့် ကြုံတွေ့လာရေလို့ ရိုက်တာသတင်းမှာ ဖော်ပြထားပါသည်။ ယင်းပွဲစဉ်မှာ ပြိုင်ဖက် ပဲလေ့စ်ဖက်က ပွဲချိန် 9 မိနစ်မှာ တိုက်စစ်မှူး ဆာလာ 1 ဂိုးနှင့် ပွဲချိန် 97 မိနစ်မှာ တိုက်စစ်မှူး အန်ဒီကီယာ 1 ဂိုး သွင်းယူခပြီးကေ လီဗာပူးဖက်ကတို့ခါ ပွဲချိန် 87 မိနစ်မှာ တိုက်စစ်မှူး ရှိုက်ဆာက ပြန်ဆဂိုး 1 ဂိုး သွင်းယူပီးခပါသည်။ လက်ရှိချန်ပီယံ လီဗာပူးကို အနိုင်ရခရေ ပဲလေ့စ်ကတို့ခါ ကုန်ခရေ ဩဂုတ်လ 10 ရက်နေ့ကလည်း ကွန်မြူနတီဒိုင်းလုပွဲမှာ ပယ်နယ်တီအဆုံးအဖြတ်နှင့် လီဗာပူးကို 3 ဂိုး 2 ဂိုးနှင့် အနိုင်ရယူခပါသည်။ ယင်းရှုံးပွဲကြောင့် လီဗာပူးအနေနှင့် ဒီရာသီ ပရီးမီးယားလိဂ် ပွဲစဉ် ခြောက်အပြီး ရမှတ် 15 မှတ်နှင့် အမှတ်ပေးဇယား ထိပ်ဆုံးမှာ ရပ်တည်နေမနာ လာဖို့ အောက်တိုဘာ 4 ရက်နေ့ ပရီးမီးယားလိဂ် ပွဲစဉ် 7 အဖြစ် ချယ်ဆီနှင့် အဝေးကွင်းမှာ လာရောက်ကစားဖို့ ဟိပနာ ပဲလေ့စ်ကတို့ခါ အောက်တိုဘာ 5 ရက်နေ့ အဲဗာတန်နှင့် အဝေးကွင်းမှာ လာရောက်ကစားဖို့ ဟိကြောင်း သိရှိရပါသည်။ ဟုတ်ပါပြီ၊ ဒီနေ့အတွက် သတင်းအစီအစဉ်တွေကိုတို့ခါ အကျွန်ုပ် မောင်နှမနှစ်ယောက်က ပြပြပီးခစွာပါ။ Arakan Princess Media က ထုတ်လွှင့်နေရေ အစီအစဉ်တွေကို မိုးထဘက် 7 နာရီနှင့် ညစာဘက် 7 နာရီယိုမှာ Facebook, website, YouTube နှင့် Telegram Channel ယိုမှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတွေအတွက် Arakan Princess Media Application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း ဖီပီအာဒီက ကောင်းဝေကပ်ပြီးကေ စိတ်ချမ်းသာကြောင်း ကိုယ်ကျန်းမာကြောင်းနှင့် ပြည့်စုံနေကြပါနော်။ သာယာလှပရေ အာရက္ခအဖနိုင်ငံတစ်ခွင်ကို အရောင်စုံပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါရေ။ စောင့်မျှော်အားပေးနားထောင်ပီးခကြတဲ့အတွက်လည်း ကျေးဇူးများကြီးတင်ပါတယ်။